ຄົນລາວຜ່າຕັດທີ່ໂຮງພະຍາບານຈຸລາ ນອນໂຮງບານ 3 ວັນ 2 ຄືນ ໝົດຄ່າໃຊ້ຈ່າຍໄປເທົ່າໄຫຼ່ ບໍລິການດີບໍ່? ດຽວມື້ນີ້ຊິມາເລົ່າໃຫ້ຟັງ. ສະບາຍດີ ນ້ອງເອງຊື່ວ່າແຕງອ່ອນເດີ ອາຍຸ 23 ປີ ມື້ນີ້ມາຜ່າຕັດຕ່ອມນ້ຳເຫຼືອງໂຕທີ່ຄໍ. ຄືໜູນະຕົກໃຈ ຄ່າໃຊ້ຈ່າຍມາກເລີຍພີ່ໆ. ຄືການຮັກສາຢູ່ທີ່ປະເທດໄທນະ ກໍຄືເສຍເງິນເນາະ ແຕ່ເສຍໃນລາຄາເທົ່າທຽມກັບຄົນໄທເນາະພີ່ນ້ອງ. ຖ້າຫາກວ່າເປັນຊາວຕ່າງຊາດ ບໍ່ວ່າຊິເປັນຝຣັ່ງ ອັງກິດ ຫຼືວ່າຕ່າງປະເທດນະ ມາຮັກສາຢູ່ໃນປະເທດໄທຫັ້ນນະ ກໍຊິເສຍອີກລາຄາໜຶ່ງ ກໍຄືລາຄາທີ່ແພງຂຶ້ນກວ່າເນາະ. ສ່ວນແຮງງານທີ່ເຮັດງານຢູ່ໃນປະເທດໄທ ກໍຄືເສຍໃນລາຄາປົກກະຕິ ເສຍໃນລາຄາເທົ່າທຽມກັບຄົນໄທເນາະ ກໍຄືເສຍເອງຫັ້ນແຫຼະພີ່ນ້ອງ ແຕ່ວ່າຢູ່ໃນລາຄາຂອງຄົນໄທນັ້ນເອງເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີ. ສະບາຍດີຕອນເຊົ້າເນາະ. ມື້ນີ້ກະມີໂອກາດໄດ້ມານັ່ງຖ່າຍຄລິບຢູ່ໜ້າທີວີເນາະ ນັ່ງຖ່າຍຄລິບຢູ່ໂຊຟາ ເນື່ອງຈາກວ່າຄົນນ້ອຍບໍ່ຢູ່. ຄົນນ້ອຍກັບເອື້ອຍ ແລ້ວກະພໍ່ພາກັນໄປຢາມມອງເນາະ ພວກເພິ່ນກາງມອງໄວ້ແຕ່ມື້ວານນີ້ຢູ່ຫຼັງບ້ານເນາະ ຢູ່ບໍ່ໃຫຍ່ພຸ້ນແຫຼະ. ມື້ນີ້ກໍເລີຍຊວນລູກໄປຖືປາໃຫ້ເນາະ. ສາວຫຼ້າກໍຟ້າວຊິລົງໄປຊ່ວຍງານໝັ້ນຂອງຍາດຢູ່ບ້ານພຸ້ນລະພີ່ນ້ອງ. ເພິ່ນກໍເລີຍບອກວ່າ ດຽວໃຫ້ລູກໄປຖືຄູ່ປາໃຫ້ກ່ອນ ດຽວຂຶ້ນມາກ່ອນຈັ່ງໄປ ວ່າຊັ້ນ. ກໍເລີຍຖືໂອກາດມານັ່ງຖ່າຍຄລິບເນາະ. ມື້ນີ້ສາວຫຼ້າກໍມີເລື່ອງລາວກ່ຽວກັບແຮງງານມາເວົ້າໃຫ້ພີ່ນ້ອງຟັງອີກແລ້ວເນາະ ແຕ່ເປັນເລື່ອງລາວກ່ຽວກັບການຮັກສາພະຍາບານເດີ. ເພາະວ່າຊ່ວງນີ້ບອກເລີຍວ່າດຣາມາກ່ຽວກັບການຮັກສາພະຍາບານຟຣີຢູ່ຝັ່ງໄທນີ້ກະຫຼາຍຫັ້ນນະ ກ່ຽວກັບການເຮັດງານຜິດກົດໝາຍຢູ່ຝັ່ງໄທ ບໍ່ວ່າຊິເປັນແຍ່ງອາຊີບຄົນໄທບໍ ບໍ່ວ່າຊິເປັນແບບຄ້າຂາຍດ້ວຍຕົວເອງບໍຫັ້ນນະ ກະທາງຝັ່ງໄທ ທາງຄົນໄທເພິ່ນກະອອກແຄມເປນມາຫຼາຍໆແຄມເປນເນາະ ເພື່ອປາບປາມກ່ຽວກັບການເຮັດຜິດກົດໝາຍຂອງຄົນຕ່າງດ້າວຢູ່ໃນປະເທດໄທເນາະ. ສາວຫຼ້າກະຕິດຕາມຂ່າວມາໂດຍຕະຫຼອດແຫຼະ. ສິ່ງໃດທີ່ເຮັດຜິດກົດໝາຍເພິ່ນກະສົມຄວນເນາະ. ພີ່ນ້ອງຊາວລາວ ພີ່ນ້ອງແຮງງານທຸກຄົນກະສົມຄວນຢູ່ໃນກົດໝາຍຂອງປະເທດໄທໃຫ້ເຄັ່ງຄັດເນາະ ເພາະວ່າເຮົາໄປເພິ່ງພາປະເທດເພິ່ນທຳມາຫາກິນ ເຮົາຢ່າໄປເຮັດຜິດກົດໝາຍເພິ່ນເດີ ເພາະວ່າສິ່ງໃດທີ່ເຂົາກຳນົດໄວ້ໃຫ້ສະເພາະຄົນໄທ ເຮົາກໍສົມຄວນເຄົາລົບສິດທິນັ້ນໆເນາະ ເພື່ອຄວາມຢູ່ປະເທດໄທໄດ້ແບບສະບາຍໃຈ ແລ້ວກໍຢູ່ໄດ້ແບບຍາວໆ ມັນຈະບໍ່ມີບັນຫາຫັ້ນນະພີ່ນ້ອງ. ຊ່ວງນີ້ກ່ຽວກັບແຮງງານກໍດຣາມາຫຼາຍຊະເຫຼືອເກີນຫັ້ນນະ ພີ່ນ້ອງຊາວລາວເຮົາກໍເບິ່ງໄວ້ເປັນແບບຢ່າງ. ຖ້າຫາກວ່າຄົນໃດທີ່ກຳລັງເຮັດຜິດກົດໝາຍຢູ່ ກໍສົມຄວນເຂົ້າຢູ່ໃນກົດໝາຍໄດ້ແລ້ວເນາະ. ຢ່າງເລື່ອງບັດເລື່ອງເບີກໍຄືກັນຫັ້ນນະ ຊ່ວງນີ້ເຂົາເຈົ້າກໍປາບປາມກ່ຽວກັບການລັກລອບເຮັດງານເນາະ. ຄົນໃດທີ່ຢູ່ໃນພາສະປອດທ່ອງທ່ຽວກໍພະຍາຍາມເຂົ້າ MOU ໄວໆເນາະ ກ່ອນເຂົາເຈົ້າຊິດຳເນີນຄະດີເນາະພີ່ນ້ອງ. ໂອເຄພີ່ນ້ອງ ມື້ນີ້ສາວຫຼ້າກະມີຄລິບຂອງສາວລາວຄົນໜຶ່ງເນາະ ເພິ່ນກະໄປເຮັດງານຢູ່ປະເທດໄທຫັ້ນແຫຼະ ແລ້ວເພິ່ນກະໄດ້ເຂົ້າໂຮງບານຢູ່ທີ່ປະເທດໄທເນາະ ຈາກການຜ່າຕັດຫັ້ນນະ. ສາວລາວຄົນນີ້ກະເປັນສາວລາວທີ່ມີຄົນຮູ້ຈັກ ເພາະເພິ່ນກະເຮັດໂຊຊຽວ ຫຼິ້ນໂຊຊຽວເນາະ ບໍ່ວ່າຊິເປັນບ້ານຟ້າ ບ້ານດຳ ບ້ານແດງຫັ້ນນະ ກະມີຖານ FC ຈາກປະເທດໄທນີ້ກະຂ້ອນຂ້າງທີ່ຫຼາຍເນາະ ເປັນຄົນທີ່ມີຄວາມສາມາດອີກຄົນໜຶ່ງເລີຍກໍວ່າໄດ້ ເພາະວ່ານ້ອງກະເຮັດງານໄປນຳ ຮຽນໄປນຳເນາະ ຮຽນຢູ່ທີ່ປະເທດໄທເດີ ແລ້ວກະເຂົ້າໂຮງບານຢູ່ປະເທດໄທເນາະ. ດຽວເຮົາມາເບິ່ງກັນວ່າ ຄ່າໃຊ້ຈ່າຍໃນການເຂົ້າໂຮງພະຍາບານທີ່ປະເທດໄທນີ້ ຊິເສຍເທົ່າໃດ ຫຼືວ່າຟຣີເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດນຳສະເໜີຄລິບນີ້ຕໍ່ ເພື່ອໃຫ້ຄົນຕ່າງດ້າວຮູ້ວ່າ ຕົກລົງເສຍຄ່າພະຍາບານ ຫຼືວ່າຮັກສາຟຣີເນາະ. ໄປ ໄປເບິ່ງຄລິບກັນກ່ອນເລີຍ. ຄົນລາວຜ່າຕັດທີ່ໂຮງພະຍາບານຈຸລາ ນອນໂຮງບານ 3 ວັນ 2 ຄືນ ໝົດຄ່າໃຊ້ຈ່າຍໄປເທົ່າໄຫຼ່ ບໍລິການດີບໍ່? ດຽວມື້ນີ້ຊິມາເລົ່າໃຫ້ຟັງ. ສະບາຍດີ ນ້ອງເອງຊື່ວ່າແຕງອ່ອນເດີ ອາຍຸ 23 ປີ ມື້ນີ້ມາຜ່າຕັດຕ່ອມນ້ຳເຫຼືອງໂຕທີ່ຄໍ. ຄືໜູນະຕົກໃຈ ຄ່າໃຊ້ຈ່າຍມາກເລີຍພີ່ໆ. ຄືຕອນແລກຄຸນໝໍບອກວ່າຄ່າໃຊ້ຈ່າຍໄມ່ເກີນ 50,000 ແຕ່ສະຫຼຸບຄ່າໃຊ້ຈ່າຍຈິງໆ ແຄ່ 14,227 ບາດ. ໜູກໍເລີຍຕົກໃຈວ່າ ເຮີ້ຍ ທຳໄມມັນຖືກຈັງເລີຍ. ແຖມພີ່ພະຍາບານຄຸນໝໍຄືດີມາກເລີຍ ບໍລິການດີ ພູດຈາດີພີ່ໆ. ຄືອອກມາກໍໄມ່ໄດ້ເຈັບແຜເທົ່າໄຫຼ່. ຕ ຕອນນີ້ກໍຍັງໄມ່ຄ່ອຍເຈັບເທົ່າໄຫຼ່ ແຕ່ຖ້າເປັນຕ່າງຊາດໄປຜ່າຕັດ ຕ້ອງຝາກເງິນກ່ອນ 30,000 ຖ້າເຫຼືອການເງິນກໍຈະຄືນໃຫ້ ແຕ່ຖ້າໄມ່ພໍເຮົາກໍເພີ່ມເຂົ້າໄປ ແຕ່ຖ້າເປັນຄົນໄທກໍໄມ່ຕ້ອງຝາກ. ອັນນີ້ຄືວິວຈາກຕຶກໂຮງພະຍາບານທີ່ໜູຢູ່ ກໍຄືຕຶກພູມສິລິ ຊັ້ນ 16 ໜູຢາກຈະບອກວ່າອາຫານໂຮງພະຍາບານອະລ່ອຍນະຄະ ແຕ່ໄມ່ເຜັດ ແຕ່ວ່າອະລ່ອຍ ລົດຊາດໄດ້ເລີຍ. ນີ້ແຫຼະພີ່ນ້ອງ ອັນນີ້ກະຄືນ້ອງແຕງອ່ອນສາວລາວເນາະ ເພິ່ນກະໄດ້ມີໂອກາດໄດ້ເຂົ້າໄປຮັກສາຕົວຢູ່ທີ່ໂຮງພະຍາບານໄທ ກໍຄືໂຮງພະຍາບານຈຸລາເນາະ. ເພິ່ນກະເປັນຕ່ອມທອນຊິນບໍ ຫຼືວ່າຕ່ອມນ້ຳເຫຼືອງ ພອງຢູ່ໃນນີ້ນະ ໂຕຢູ່ໃນຄໍເນາະ ເພິ່ນກະເລີຍໄປຜ່າຕັດອອກ. ເພິ່ນບອກວ່າທີແລກຄິດວ່າປະມານ 50,000 ບາດເນາະ ທາງຄຸນໝໍເພິ່ນບອກໄວ້ປະມານ 50,000 ບາດວ່າຊັ້ນ ແຕ່ເພິ່ນກໍຕົກໃຈໃນຄ່າໃຊ້ຈ່າຍ ເພິ່ນວ່າແຄ່ໝື່ນກວ່າບາດເອງຫັ້ນນະ. ນີ້ແຫຼະພີ່ນ້ອງ ກໍຄືການຮັກສາຢູ່ທີ່ປະເທດໄທນະ ກໍຄືເສຍເງິນເນາະ ແຕ່ເສຍໃນລາຄາເທົ່າທຽມກັບຄົນໄທເນາະພີ່ນ້ອງ. ຖ້າຫາກວ່າເປັນຊາວຕ່າງຊາດ ບໍ່ວ່າຊິເປັນຝຣັ່ງ ອັງກິດ ຫຼືວ່າຕ່າງປະເທດນະ ມາຮັກສາຢູ່ໃນປະເທດໄທຫັ້ນນະ ກະຊິເສຍອີກລາຄາໜຶ່ງ ກະຄືລາຄາທີ່ແພງຂຶ້ນກວ່າເນາະ. ສ່ວນແຮງງານທີ່ເຮັດງານຢູ່ໃນປະເທດໄທ ກະຄືເສຍໃນລາຄາປົກກະຕິ ເສຍໃນລາຄາເທົ່າທຽມກັບຄົນໄທເນາະ ກະຄືເສຍເອງຫັ້ນແຫຼະພີ່ນ້ອງ ແຕ່ວ່າຢູ່ໃນລາຄາຂອງຄົນໄທນັ້ນເອງເນາະ. ການທີ່ເຮົາເປັນຄົນຕ່າງດ້າວ ຫຼືວ່າເປັນຄົນຕ່າງຊາດນະ ເວລາເຂົ້າໄປຮັກສາຕົວຢູ່ທີ່ໂຮງພະຍາບານໄທທຸກມື້ນີ້ ເພິ່ນໃຫ້ວາງມັດຈຳຢູ່ທີ່ 30,000 ບາດ. ແຕ່ສະໄໝທີ່ສາວຫຼ້າພາແມ່ສາວຫຼ້າໄປຮັກສາຕົວຢູ່ໂຮງພະຍາບານມຸກດາຫານ ກະຄືບໍ່ມີປະກັນເນາະ ກະຄືວ່າເສຍເທົ່າໃດກະຄືເທົ່ານັ້ນຫັ້ນນະ ກະຄືວ່າຄ່າໃຊ້ຈ່າຍມື້ນີ້ລາຄາເທົ່ານີ້ ເຮົາກະໄປເສຍເທົ່ານັ້ນຫັ້ນນະ. ແຕ່ຖ້າຫາກວ່າບໍ່ມີຄ່າໃຊ້ຈ່າຍກະຄືບໍ່ໄດ້ເສຍຫັ້ນນະ ພາຍໃນມື້ນັ້ນຫັ້ນນະ. ແຕ່ທຸກມື້ນີ້ເພິ່ນກະອອກກົດມາໃໝ່ເນາະ ທຸກໂຮງພະຍາບານ ຖ້າຫາກວ່າເປັນຄົນຕ່າງດ້າວ ຫຼືວ່າຄົນຕ່າງຊາດເຂົ້າໄປຮັກສາຕົວຢູ່ທີ່ໂຮງພະຍາບານໄທນະ ເພິ່ນຊິເກັບມັດຈຳເລີຍຄື 30,000 ບາດ. ຖ້າຫາກວ່າບໍ່ພໍກະຕື່ມໃສ່ ຖ້າຫາກວ່າເຫຼືອກະຄືສົ່ງຄືນເນາະ. ເພິ່ນກະຊິອອກກົດມາໃໝ່ແບບນີ້ ເພາະວ່າຕາມທີ່ສາວຫຼ້າເບິ່ງຂ່າວມາ ກະມີແບບວ່າຄົນຕ່າງຊາດນະ ໄປຮັກສາຢູ່ທີ່ໂຮງພະຍາບານໄທ ບັດສຸດທ້າຍແລ້ວຮັກສາເສັດແລ້ວບໍ່ມີເງິນຈ່າຍເພິ່ນເນາະ ເພິ່ນກະເລີຍອອກກົດມາໃໝ່ກ່ຽວກັບເລື່ອງການຮັກສາຢູ່ທີ່ປະເທດໄທເນາະ. ນີ້ແຫຼະພີ່ນ້ອງ ການທີ່ເຮົາມີປະເທດໄທເປັນທີ່ເພິ່ງກະເປັນສິ່ງທີ່ດີເດ້. ຖ້າຫາກວ່າເຮົາບໍ່ມີໄທ ບອກເລີຍວ່າຊີວິດຂອງເຮົາອາດຊິບໍ່ມາຮອດຈຸດນີ້. ສາວຫຼ້າເຊື່ອແລ້ວກະເວົ້າແລ້ວເວົ້າອີກເນາະ ຖ້າຫາກບໍ່ມີປະເທດໄທ ຊີວິດຂອງຄົນລາວຫຼາຍໆຄົນອາດຊິບໍ່ໄດ້ມາຮອດຈຸດນີ້ ລວມເຖິງຄອບຄົວຂອງສາວຫຼ້າເນາະ. ເພາະສະນັ້ນ ເຮົາຈົ່ງເຄົາລົບສິດທິ ເຄົາລົບກົດໝາຍຂອງປະເທດໄທໃຫ້ຫຼາຍໆ ເນື່ອງຈາກວ່າເຂົາເຈົ້າກະປົກປ້ອງສິດທິຕ່າງໆ ເພື່ອໃຫ້ປະຊາຊົນຂອງເຂົາເຈົ້າເນາະ. ສິ່ງໃດທີ່ເຮົາຄິດວ່າເຮົາກຳລັງລະລາບລະລ່ວງກົດໝາຍເພິ່ນ ເຮົາກະສົມຄວນຖອຍອອກມາເນາະ. ຢ່າງເຊັ່ນການເຮັດງານຄືກັນ ຖ້າຫາກວ່າເຮົາເຮັດຜິດກົດໝາຍເພິ່ນ ເຮົາກະສົມຄວນຢຸດ ເຮົາສົມຄວນຢູ່ໃນກົດໝາຍທຸກຂັ້ນຕອນເນາະ. ນີ້ແຫຼະພີ່ນ້ອງ ສຳລັບແຮງງານທີ່ບໍ່ທັນມີ MOU ກະຄືກັນ ພະຍາຍາມເຮັດ MOU ໃຫ້ຖືກຕ້ອງຕາມກົດໝາຍໄທ ເຮົາຈັ່ງຊິຢູ່ໃນປະເທດໄທໄດ້ແບບຍາວໆເນາະ. ແລ້ວກະຢ່າພາກັນສ້າງດຣາມາເດີ ໃຫ້ພາກັນສ້າງແຕ່ຄຸນງາມຄວາມດີ ສ້າງແຕ່ມິດໄມຕີທີ່ດີຕໍ່ກັນດີກວ່າ ເພາະເຮົາຊິໄດ້ຢູ່ປະເທດໄທໄດ້ແບບຍາວໆ. ແລ້ວກະອີກຢ່າງໜຶ່ງ ຄົນໄທເພິ່ນກະເອັນດູຄົນລາວມາໂດຍຕະຫຼອດຢູ່ແລ້ວ ຢ່າເຮັດໃຫ້ເພິ່ນຜິດຫວັງເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຫຼ້າກະຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.